መርሐባ ብኩም ሓይሳም ወሓይሳት ኤፈት ቴሌቪዝዮን ኤረትርያ። ዮምማ በርናምጅኩም በርናምጅ ቴራብ ጋሻይ ሐዲስ ወርእስ ሐዲስ እንደ ጸብጠ ማጽኩም አለ። ናይ ዮም ጋሻይና አሕመድ እድሪስ አሕመድ ነፈር ምስኩናም ሐርብ ኤረትርያም እግል ልግባእቱ። ከአስክ ደንጎባ በርናምጅና ምስነ እግል ትጽንሖ ዲብ እንሴ ዲብ በታም ጽበጥ እግል ዐዴኩም ቱ። አሕመድ ሰናይ ዲብ እሊ በርናምጅ እሊ መጽአከ። ናይ ዮም በርናምጅና ወፍንቱይ ዲብ በርናምጅ ቴራብ ርእስ ልቡ ነህድግ፣ ማሕበር ምስኩናም ሐርብ ኤረትርያ ነፍሱ እንደ ቃድራ ዲብ ሙጅተማዕ መፍርያይ እግል ልግባእ ለወድዩ ጅህድ ሚ ክምሰል መስል ወእንተ መሰል ስኔት ናዩ ሰበት ማ ገብአከ ወለ ሸባብ ለናይነ ህዬ ምነ ናይኩም ተጅርበት እግል ልድረሶ እንዴ እንበ ዲብ ስቱድዮ ቴሌቪዝዮን ኤረትርያ ምጻምከ ህሌና። ከእሰልፍ ከልፍየት ናይከ እግል ንበግነ አሰድ አሕመድ እድሪስ መን ቱ? አሕመድ እድሪስ አሕመድ ዲበ 1973 ወለድኮ። ዐለ ኩሉ ሓል ዲብ ርዕዮ ዲቡ ዐልኮ። ወሐቆሃ ሄኒ ዲበ 15 ዕምሬ ገብእ ክነ ዲበ 1979 ንዳል ናደልኮ በህለት ቱ። 89 ንዳል ፈገርኮ፣ 94 ሄኒ እት ካልኣይ ገጽ ናይ ሳርሖት ሙናድሊን ዲቡ ሳርሐኮ። ዲብ እሊ ወቀት እሊ ዲብ ንዳል ጠብዓን ክማ ኩሉ አምሩ ዲቡ ለሳደፌኒ ጅረሕ እቡ ምነ መዓውቂን እግል እግባእ ቀደርኮ። አልሐምዱሊላህ፣ ሄኒ መዓውቅ አነ እንዴ ቤመ ሄ ገጽ ሐር ባርስኒ ኢኮኒኒ። ተማም። እዘ ዲበ ናይለ መሳርሖት ናይከ ሐቆ ርኤና፣ ለመሳርሖት ለናይከ እግልኩም ሳርሑኩም ዲብ ሀለው ማል ህበውኩም? ለማል ክልኤ ዐለ ወፍክረት መመጣተከ ወማ አንበትከ እቡ? ጠብዒ አነ ለዶል ምናመ መዓውቂን እግባእ እንዲኮነ ዲብ ሕሳቤ ለዐለ አለቡኒ። እፈግር ዲብ እለ ወቀት እሊ ምን ዐስከርየት ዲብ ሓለት ናይ ሸዐብ አው መደንየት እንደ አቅበልኮ፣ ጠቢዒ እግል እሽቄ ወእሊታት ልብል ሕሳብ ይዐለ ዲቤኒ። ወለዶል አነ ማ ቃርብ 3500 ጅንዲ እንገብእ ዲብ እለ ቫልኔከ ትበሀል መዓስከር ዲብ ዐልነ። ወለ በርናምጅ ክምሰል ፈግረ በዲር በርናምጅ ብዕድ ዲቡ፣ ናይ ጉምሩክ ዲቡ እግል ንግባእ በርሙጅ ዐለ። ሐር ላኪን በርናምጅ ቀየራ ወእግል ትፍገሮ ለልብል በርናምጅ ክም መጽኤነ አነ ሽውየ አስምሽነ ገብአኮ። እተ ዶልዬ እንደ ሐሰብኮ፣ ክእሊ ወእሊ ወእሊ እግል ኢደ እቀድር ልብል በርናምጅ እግል አፍግር ኢቀደርኮኒ። ወበጋ ክማ እቶምመ ሐስባም ዐለው ነፍሰ ለዲብነ ዐለ ሽዑር ሰበት መሳድፍ እንዴ ቤለው ሄኒ ወቅት ሀበውነ። ከእትለ አውቃት የምክን እግል ትሕረው ቀድሮ። ምን ድብነን ሐቴ ዲብ ባጼዕ ክምሰለ ፈለኛመ ለመስል ጽርበት ዕጨይ በህለት ቱ። ወእለ ዐሊ ግድር እታይ ግጥን ዲቡ፣ አውመ ሄኒ ዲብ እለ ናይ ዒለ በርዕድ ክምሰሉ ለናይላ ፍሉስታረ ለልቡሉ ዲቡ እግል ትግበእ ቀድሮ ለልብል እስምሽኖ ሀበውነ። ወራብዓይቲ ሄኒ ሕርያን ለአለበ መሳርሖት። በጋ አነ ሸንሀት ናይ ድራሰት ሰበት ዐለ እግልዬ እተ ወቅት ለህይ ዒለ በርዕድ ሐሬኩ። ወአርትሐው በላኪን ሐቆ ከም ዮም ሽውየ ቀራር እግል ቀይር ቀደርኮ አነ ፈጊር ሐይሰኒ። ወእብሊ ለተሀየቤነ ግሩሽ 10,000 ቱ። አዜ ለደርባት ለካልአይት 10,000 ቶርጂኖ ለፈግረ ዐለው። ጠብዓን አነ እሉ ነስአኮ። አዜ እሉ ነሲ በርናምጅ ይዐለ እግልዬ። ፈጊር ፈጊር ቱ። ጠብዓን ምነ ሓለት ለዐስከርየት ሓለት ለኩፍ ናይ መዓርክ ወላ ትፈናተ እቱ እንደ ትነብር ዐልከ ምን ጀዲድ እግል ትጣላቅ ዲብ ሸዐብ። ከዓዲ ሸዐብ እንደ ገብአከ ድራር ዮም ኮ እቲ እድንዮ እግል ትሕዜ ክእኒ አው ትሐርስ አው ትርዕዮ እግል ትበገስ መረ ዋሕድ ደንኪቱ። እብል አሳሲ እሊ ብዝሓም ጀማዐትና ብዙሕ ስምሽኑ ሳደፈ ጠብዓን። ወምን ድብነ አናማ ናይ ሰማን ዮም ለገብእ ስካብ እት ቤት ዶለ ሰልፍ ሓልዬ ኦሮ ያሲን አቡበከር ልቡሉ ዲለ አስመረ ሳክንቱ ተዓለ በጋ ቤል፣ ምግል ኢዳ ቃድር ቤል። ወገለ ሳዒዳካት ውልን በነ ቱ ክድመት ወጠን ካራ ወላይ ዙር በህለት። ወላይ ዙር ክምሰል ካራ አነ ለፍክርየት ለዐለት እቼ እሉ ወድየ ሰንኮ ወማይ ምስሉ እሻውሮ ሰንኮ ብሊ ዐጀግስኮ። ለግርሽ ለዐለ እግልዬ አካን አምንየት ከሬኩ። ላኪን አካን አምንየት ዲብ ከሩዩ ከማን ብዙሕ ወቀት ይህቡኒ። ግስኮ ናይ ሰማን ዮም ዲብ ስካብ ገብአኮ። ለአኑ ለተሐስቦ ሐበት አለቡኒ። ለፈጊር ናይነ በስ እስምሽኑ ጋብእ ዐለ። ክም ናይ ለፈጊር እንደ ተሐሰብከ ዲብ ንፈግር እት ልብዮ ምን ጸንሐ የምክን ወሐሰብኮ ዲብ። አሲር ወዳትከ። አይወ፣ ዲብ ልብዮ ይዐላኒ። እፈግር አው ክነ መዋድዕ ክኒ ናይ እድንያ እሸቄ አው ክነ ልብል። ናም ናይ እድንየ በህለቼ፣ የምክን ናይ መናበረቼ ክኒ ክኒ እግል እሽቂ አቃድር ልብል ሕሳብ ይዐለቼ። መባሸረተን ለፈጊርኩም መጽአነ ሽወየ እስሙ ሽኖ ወደ ዲብ። እብሊ ፈገርኮ ጠብዓን ወማ ይቃርብ እስቡዕ እንገብእ ክኒ በስ ዲብ ቤት ጸንሐኮ። ዲብ እሊ ቤት ንጻንሕ ከማን ከመሰል ናይ ስካብ ሸይ ጀዲድ ዲብ አቴኮ። ወአለ ያርሐሙ አቡዬ ልብለኒ መሻክል ልርእዩ ጠብዓን። ወመቲዴቱ ልብለኒ ወደወል ከለሀርሰኒ ወሚቱ አራሕ። አክር ሐቆ ረአ ምን ክልአት ሐተ ገብአ ዝቤሊ። እሊ በርናምጅ እግል ሀባካቱ ወግብ ገይስ። ድካን ወዴ። አነ ድካን እሉ አበ ምን ኩሉ ሽቁል ተዓለ። ለአኑ ሐቴ ለእድንየ አልኮ። ወድካን ዲያ መለብሰ ዲ ድካን ወዴ። በስ አየ። ጀብር ሰበት ወደይ ዲብዮ አቡዬ ጠብዓን ለበርናምጅ እግል ካልፍ ሐዜኮ። ወአልሐምዱሊላህ ወዴኮ ድካን ወ94 ማ ይቃርብ ሸህር 8 ቱ ክኒ ለፈትሐኮ። ወአስክ 95፣ 97 ጸንሐ። አዜ ምስል እሊ እትሓድ ሸባብ፣ በርናምጅ ናይ እትሓድ ሸባብ መጽአ ወዲቡ። እትሓድ እተ ወቅት ለይ አነ እብ ሰበቡ ፍሀም ይዐለ እግልዬ። እበ ተጅሚዕ ናይ ሸባብ፣ ተጅሚዕ ሸባብ ልብሎ እብራሂም ዐብደለ ሙሰ ወድ ከልቦይ ዐለ። እተ ወቅት ለይ ጨቅጥ ወደ ዲብነ ጠብዓን። ወእምበል በናዲ ገይስ ተጀልሰት። በጋ ሸንሀት ሰበት ይዐለት ዲብዬ ወመጽአ ሰበት መማጽአ አነ ለፈቲት እተልዮም ጠብዓን እት ጋጥላ እስሙ ሽነ ኢገብእኒ እተ ትገሴ። ወበክት ምንቱ ይእምር አነ ምነ ጀማዐ ምነ ሓድራም ዐለው ስሜቼ ነዲ። ያ አነ ምስል እሊ መሳኢል እሊ ዐላ ኩል ሓል አወል አወል ሰበት ቱ። ጠብዓን ክም አቡ ወንበር አካን መስኡል እትሓድ ዲቡ ሐረው። እሊ 95 ቱ። ለዘ ምስለ ዱካንካ ቱ? ዱካን እብል አጋይሱ ወብላመ ሄኒ። እሊ እትሓድ ዲቡ ክም መስኡል እትሓድ ናይለ ፈርዕ ገብአኮ ማለት ቱ። እትሓድ እትሊ ዋጅብ እግል ልሽቄ ብዲቡ። ወእንተ ክም ካድር እንደ ገብአከ እግል ትሽቄ ብዲብከ እትሊ ወቅት እሊ። መውዱዕ ናይ ድካንከ ወናይ እስሙ ሽኑ ሌጠ ዲብ ኢትትቀጥኒ ለትወቀለ እሊ ሰበት ቱ ወመስተቅበል ሰበት ብዲቡ ናይ ዐድ ለድካን ድካን ቱ እንተ አህምየት ከንሰር ሀበ ልብለኒ። በሺር ብዙሕ እግለ እትሓድ ገበይ ለልዐጸቡቱ አሽያእ ይሀላኒ። ገብእ ገብአ ምን ገብእ አነ ላመ ድካን ለዐቤኩም ትብል እብሎ ጠዋሊ ቤለኒ። ምን እግል ልግባእ ቀድር እግል አወል መረት እት አካን እስሙ ሽኑ ይዐላኒ። አነ ድሽ እግል አምጽእ እግልካ ትብል። ድሽ አዮ በጋ አነ ሄኒ እግሉ እከድም። እንተ አምጻእከ ምን ገብእ እትሓድ እት ዮም ገብእ። ባረከላ ፊክ ገይስ ወለሽቁል ኖሱ ወድዩ እንተ ናይ እስሙ ሽኑ መስለከ። ክእነ ናይ ሽቁል ሰውረት። በስ ምን እለ ዲብ እለ እበ እገርቱ በስ በአምታር እበ እገርና ብቃየስነ ምን እለ ዲብ እለ ክእነ ለሖሽ ገብእ ለእስሙ ሽኑ ትገብእ አካናት ለአመርኢት በህለት ቱ። ዳረቶር ግኒዶ እግሉ ወሐር ሄኒ ቤት እግል ትግባእ። አዜ ላኪን መባሽር ሻምበቆ ክል እግል አምጻካት ወክል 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 እተ አካነቱ ለአከልሳ ወረቀት ኢተይበን። ወአምዕል ሓሪት ጠዋል ዐርዩ ወነፍስ ለሓለት ክመ ለፍላዕና እስሙ ሽኑ ለፈክር። ወዲብ ቀበት ሰማን ዮም ይገብእ ለመውዱዕ ወዲዩ ማሻአላህ እትሓድ ተማም ጌሰት ለወቅት እሊ። ምስል እሊ ጠብዓን ምስልዬ ለዐለው ምስለ መሻክል ለሳደፋ ናይ 98 ሸባብ ገይሶ ወለ በዝሐው ምስልዬ ለዐለው እተ ሀይአት በህለት። አነ እተርፍ ወአስክ አዋክር 99 ዲብ እጸንሕ እት ልትሓድ። ወፊ ለአኪር ልኡል ቀየረ ወምስል ልኡል ማ ሄኒ አያምነ ሸቄና ወአነ እትሊ ወቅት እሊ ለጅሀት ለእቅትሳድ ሽውየ ገብአ። አዚ ለድካን ወላመ እትሓድ ሄኒ ምስለ ዐለ ቴለል ናይለ መዓርክ ሽውየ ገበይ ጻብጠ ላመ እትሓድ። በጋ ዲብ እዳረት አው ካትብ ናይለ እዳረት ደዋሒ መለብስ ለዐለ መሐመድ ሽቡል እተ ወቅት ለይ መልሄ አነ በርናምጅ ሀለ ግነ ወዲቡ እግል ትእቲ ቱ። በርናምጅ ናይ ድሩስ ከርሀበት። እዘ ቀደም ዲበ እንዴ ንትዓዴ ዲበ ድኳን፣ ለድካን ዲበ ማጸነ፣ ድካን ዲብ ንትሃጋና። ድካን ከፎ ጻብጥ ዐልከ ወከፎ ጌሰት፣ አክር ሙምክን ርኤና ምን ገብእ ክምሰል ለትሐዜመ ፍገሪት ኢረከብከ ምኑ። ለሰበብ ሚ ዐለ እግል ኒበል እንቀድር? ሰበብ ናይ ድካን ዐለ። ሐቴ ዋጅብ መታብዐት ይዐለት እግሉ። እተዩ ወፍገሪቱ፣ መክሰቡ ወከሳሩ፣ ቀብ ቀበል እንደ ከሬካ ትቃርኑ ይግአከ ምን ገብእ አይ ሓጀት ፋኢደት አለባኒ። ምን ድብኑ እሊ ይዐለ እግሉኒ። ሐቴ ዐደም ፈሀም ዐለ ናይ ተጃርብ። ክምሰልሁመ ሄኒ መዓይሸት እግሉ ጋንሐት ዐለት። እሊ አስባብ እሊ ጨቅጥ ወደ ዲብ ድካን። ወብሊ አስባብ እሊ 98 ክእኒ ህዴኮ ወጠብዓን ምነ ወሐር እግል ልዋስል ኢቀድራኒ ለድካን። ወዲብ አኪር ሄኒ ክመ ለቤለከ እተ ናይላ ዮም 1 ሸህር 1 99 በህለት ቱ እትሊ ከርሀበት እግል እድረስ ዲብ አቅሊም ዐንሰበ ምስል ኦሮ መሐመድ ኖር እብራሂም ሽቡል ልትበህል በርናምጅ ተየቤነ። ተማም። ዲብ እንደ ይንባጽሕ ሙምክን እዘ ክል ዶል ዲብ ሽቅል፣ ለሓጀት ሌላ ዲብ አትየ ተእሲር ወደት፣ ክል ተእሲር ወደት ካለ ለድካን ሙምክን፣ ሰኒ እንደ ጌሳ ወን ሐዲት ሌላ ቀብል ዲብ ሀላ ወላ ከሳራቱ እሊ እንደ ጀመ ዲብ ህሌካ። እሊ ዲብ ሐያት ካማ፣ ገበይ ለሀይበከ ገቢ አው ጌ ምማል ሐያት ለናይከ ኮክም ሄራርካ ምግል ቲደብ ክም በከ ገራሁ። አይዋ፣ ጠብዓን ሓጀት እንደ ዐለት ምስልካ እንገይስ ምንካ ትትባጽሐካ። ሰኒ። አነ ላኪን እግል ትባጽሐኒ ኢቀድረት፣ እብ አስባብ እግል ትባጽሐኒ ኢቀድረትኒ። ለአኑ ፈዋኢድ ረከብኩ። ሐቲ ምነ ፈዋኢድ ለረከብኩ፣ ግራ ለዐለት ናይላ ሐይዋን ትቤት ተዓድ ለዐላ፣ ገበይ እግል ጽባጥ ቀድረ። ወእግል ርፋዕ ቀድረ፣ ወቀት እግል ሀብ ቀድረ ሐቆሁመ። ወጠብዓን አናመ ሄኒ ቱት ልቡ ህዴኮ፣ ልቡ እግል አስል ቀደርኮ፣ ስክለ ኖሾ ምን ጀዲድ ትበገስ በህለት። ክብል ለዋል ብዙሕ እስሙ ሽኒ ወደ ዲቤ፣ አሰፊ ወደ ዲቤ። ለከሳረት ናየ ሄነ ጠብዓን አይ ሓጀት ከሳረት ዶል ሳድፋ ተእሲፍ ወደ። ላኪን ምላት ሐዜ ምና ጀሬት ለትረክቡ አሻእ ሀለ። ግቲ ደይ ለወጅበካ። እዘ መሰለን ኩማ ለትንኩፍ ዐልኮ ሚዛንየት እተይ ወፈጊር ለልትአቴ እክል አያተ ወለትፈግር እክል አያተ። አዘ እግል ጻባጥካ ምን ገብእ አግቡይ እግል ትቃይር ቀድር። ለለአቴ ሐዳትካ ምን ገብእ ወለፈግር ባዝሐ ምን ገብእ አግቡይ ቀይር። አሳሊብ ቀይር፣ እትጃሃት ቀይር፣ አንዋዕ ቀይር። ከእት ወክድ እስሙ ሽኑ ግቲ ለትቃድር፣ አው እግል ትርዳእ ቃድር፣ ከኖዕ እግል ትቀይር ቃድር፣ አው መ ህይ ገበይ እግል ጽባጠካ ቃድር። ሐቴ ምነ መፈዋኢድ እለ እግል እርከብ ቀደርኩ። ደንገጽ ላኪን ስራም ሀለ እንደ ደንገጾ የምር የቅረሶም ገብኦ። እንደ አዳም ልትሃጌካ ዝሩፍ ህሌት፣ ወዕያልመ ዋድ ህሌካ። ለልብለ ሀለው። ላኪን እተ ሐያት ብዙሕ ሰብ ሳድፍ። እዘ ጠብዓን እለ ወእለ ግን ይበል እንደ ይገብእ፣ መሰለን፣ እዚ አራውሕ ገይስ ትርኢ። አራውሕ። ማል ጣቢዓን ግልጅ ጊስቱ። ለአርዋሐትማ ነብር አለቡን። አዘ ምግቲ አነ ከረአየ ደወልካ ኩሉ ሀላ ትረክቡ ወኩሉ ሳትፋካ፣ እኩይ ሳትፋካ ወሰኒ ሳትፋካ። ላኪን ምነ ሳትፋካ እግል ትናፋዕ ቦ ለትቃድር ሸይ ግትከውን ህሌት እግልካ። ክቱት እንዲኮ ጠብዓን ከሳረት፣ ከሳረት፣ ከሳረት መእዘ ፋይደት ገብአት። አይዋ፣ ሀለ ሰሮ ሀለ ቀርበከ ወሰሮ ማ አብሽር ከልበከ ወሰሪ ረኢም ምንከ ወሐድ እለ። አይዋ። ለስሐቀት ካማ ላ። አይዋ፣ ልፍላል። ብሻራት ማ ለበ ይልስአነ ወደ አዳም ብዙሕ እስሙ ሽኖቱ። አሰፍ አለቡን፣ አልሐምዱሊላህ፣ ሰብር። ግሩም። እዘ ለፍርሰት ለናይ ለልመጻት። እዘ እንተ ዲሉ ወቅት እሊ ዝሩፍ ሽዌ ህሌት፣ ወአፍካር መሄ ብዙሕ መጸከ፣ ለአኑ ብለ ከሳረት ናይ ማል ዐለትከ ወስልፍከ ቲ። እዘ ለናይለ ምህነት ክምሰል ለመጸት የኒ፣ ለናይለ ከረበት ትብለና ዐልከ። ሽዑርከ ከፎ ዐላ ወለ ድራሰት ከፎ ረከብከ? ዋላሂ ለሽዑር ጠብዓን አነ በአወለ ፋርሕ እግል ዐልኩ። ላኪን እት ምግብ እተ ድራሰት አሻእ ገሌ ሳደፈ። እተ ድራሰት ከሽውየ ምነ ከሳረት ለዱካን እቱ ለሳደፈት ዴግ ትጠቀም። ለአኑ ጠብዓን ለዱካን አነ ዲብ ሀደፍ አውዐልኩ። ኮይስ። ከደሚርየን ሄኒ አርታሕኮ ምኑ፣ ቤት በኔኮ ምኑ፣ ወላክመ ለቤላከ ዲብ ፈዋኢድ ገብአ። ላኪን እለ ናይለ ድራሰት ጠብዓን ሽውየ እስሙ ሽኒ ገብአት እቺ። እዘ ገደ ቀደመ መሳዕደት ለድራሰት እበ ንምጽእ ለአውለውየት ለድራሰት ሰበት ቱ፣ ለድራሰት ከፎ ረከብኩመ ወክልኤ ምህነት እግል አርፍዑኩም ቀድረው፣ እግል ጸገብኩም ምነ። ድራሰት ተማም ዐለት። ምን ድምነን ህተ ዘት ክልኤ ለከፈለት ዐለት። ሐቴ መክነከት ወሐቴመ ሄኒ ወዝዖት ናይ ከርሀበት። ዲበ ሸዋርዕ ምን ገብእ ወዲብ አብያት ምን ገብእ እት ክልኤ ክፍለት ዐለት። ዐላ ኩሉ ሓል እስተፊድነ ምነ። እስተፊድነ ምነ ወመስተቅበልመ ሄኒ አነ ብሳሕ ሀዜ ብንፍሼ ብሰራሕ ለኮርስ ለህይ ሙፊድ ኢንትረከብኩ። ወእስክ አዜመ እንሻላ መስተቅበል እግል እብኔቡ በርናምጅ ብዬ። ወጠብዓን ለለአገንድል ቲ ሄኒ። አዜ ምን ኩሉ ረካብ ልእሉ ረከብኩ አነ። ብልኻስ እለ ናይለ ከርሀበት ህተ ካብ ፋኢደት ለበድ ኢንትረከብኩ። ቂለ ምነ 10,000መ ብሰራሐተን ዶል እርአይ አነ። ኪን ለመስል ድራሰት ራክብ እቡ ምን እገብእ ወአስተፊድኮ። ላኪን ለሐልፈት ሰበት ሐልፈት እግል ትግበእ ለትቀድር አለቡን። ዐላ ኩሉ ሓል አነ ሙስተፊድ አነ ምነ ከርሀበት። ብዝሓም አስተፌደው ምነ ጀማዕየ ወቂለ ለኢአስተፌዳ ምነ ሀለ። ግሩም፣ አዘ ርኤነ ምን ገብእ ለምህነት ለሰላዲ ለሃ ምን ጌሰት ምህነት አምጸት። ዐወደት። አይወ፣ አዘ ምህነት እንደ ጸባጥከ ዲበ አታቀብል ህሌከ። ላ ሸክ። ለዶል ህይ ለነፍስከ ከፎ ረከብከ? ምነ በዲር ዐለቱ ወሐቆ ምህነት ረክበት? ወለተ ሽቅል ተዐድ ምን ዲብ ሸቄከ ማድማዕከ? ሐቆ አትመምነ፣ አወለን አርበዕ ሸህር ክእነ ሐቆ በጽሐና፣ ዲብ ከረን እንደ ተሐረክነ፣ ዲበ መዲነት ገሌ ጅብነ እግል ንእሬ ቀደርነ፣ አልሐምዱሊላህ። ወመናፍዕ ብዙሕ እግል ንሽቄ እቡ ረከብነ፣ በህለት መናፍዕ ረከብነ ምኑ። ሙባሸረተን እንዴ ኢንፈግር፣ አክል አይ ክምሰል ብዲቡ፣ እምበለ ህግያ ለመደርሲንና ለደርሱና ተዐለው ወለብሉና ተዐለው፣ ክም በጋስነ ዲብ ከረን ነዲሕነ ፋኢደት እግል ንርከብ ምኑ ቀደርነ። ከብሊ አክል አይ ቱ ለመስተቅበል ናየ አው ሚ ክምሰል ረከብኮ፣ ጠብዓን ለኑር በኦል ጸባጥካው ምንገ ከወላዕካው ታሙም ቱ ግተብጽሐ ክምሰልቱ ወክትትሐቀቅ ክምሰልቱ ለአካን ሐቆ ዋልዓካ ዲበ ለአፍሁመካ። እብል አሳስ እለ አነ አልሐምዱሊላህ እበ አወልና ዲብ ከረን ዲብ ሕነ እንዴ ኢንፈግር ብዙሕ ክም እንረክብ ምኑ ተአከድነ። ወሐቆ ወሃመ ሄኒ ዲብ መለብሶ ዐዋሚድ ከርሀበት እግል አወል መደት እግል ትግባእ ቀድረት። ወእትለ ዐዋሚድ ሄኒ ሕነ ገአነ ለእንወድዩ ክልኦት ነፈር ዐልነ። አነ ወክማ አወል ሰሜኩ እግልካ መሐመድ ኑር እብራሂም ሽቡል። ምስል ጠበጥናሁ ወኦራ ዐለ ከማን፣ ሕነ አዜ ዲብ ሐንቴሁ ክም እንሸቀ ገብአነ። ህቱ ኩንተራት ነስአ ለህይ፣ ወሕነ እት ሐንቴሁ እንሸቀ ዐልነ። እብል አሳስ እለ ዐዋሚድነ ወዘዕነ፣ ወጠብዐን መለብሶ ማሻአላህ እት ወክድ ዲብ እንቱ ኑር ረክበ። ከኖሱ አዜ እግልነ ሌጠ እንዴ ኢገብእ፣ አው እግልየ ሌጠ እንዴ ኢገብእ፣ ለድሩስ ለእሉ ረከብነ፣ ሙስተፊድ እንቱ ትረከበ ክል ዐድ እንዴ ኢልትፈሀም ዐቢ ፋኢደት ረከበት። ሐቲ ምነ ኑር አዜ ኑር አትወቀለ መካስብ ቱ ዲብ ወድ አዳም። አዜ ምህነት ደረስኩም ወለ ድሩስ ዲአንዳቅበልኩም ሸቄኩም እቡ። ለፍገሪቱ ህዬ ርኤካ። ዎሮት ምህነት ለተዐንደቀ ነፈር ወምህነት ለለቡ ከወ ክምሰልቱመ ለእድንየ ርኤካ። ገደ ዲብ እዳረት ሸቄካ መስለን፣ እዳረት መ ህዬ ለዶር ናይ እዳረት፣ እዳረት ህዬ ከፎ ተ ወምትሐዜ ዎሮት እት እዳረት እግል ልሽቄ ምነ ናይከ ተጅርበት። እዳረት ተሐዜ፣ ብዙሕ ተሐዜ። እዳረት አወል ሐቂቀ እግል ትግባእ ወጅበከ። እቤ ፍቴ ኖስ ሀለ አዳምከ ሀለ ጠብዐን። ወኖስከ ህሌት ኖስከ ቀርበከ ወአዳምከ ሀለ ወቡ ቀርበከ። አዜ እሊ እቡ ቀየድከ ምን ገብእ ሽውየ አስምሽ ንብል ቲደት ቀድር። አሀመ አነ ከረአዬ አው ከም ተጃርብዬ ልእብሉ ዲብ እዳረት ብዙሕ የዐለ እግልዬ ተጃርብ። ላኪን ሙክልስ እግል ልግበኡ። ለአኑ ዕልቡ ሐቴ እምበ ገአነ ምንጋ ዕልብ ሐቴ እግል ትትመም በድያ፣ እግለ ገአ ልግበእ እግል ትትመም በድያ። ክመ ኢለህሌተ እግል ትትመም በድያ። እግል ኩሉ መዋጥን። እግል ኩሉ መዋጥን ለመጽእ እግል ልትመም በድዩ። እንሻለ ምነ መዋጥን ምናመ ደዋይሕ በረ ገብአ ምን ገብእ ለኦሮ ከእንሳኒ እግል ልግበእ እግል ለወጅቡ ህሌት እግሉ። ከለኦሮ ዳኛሁ አዳም እንዴ ኢገብእ ዳኛሁ ልቡ ወዐቅሉ እግል ልግበእ በድዩ ከአዳም። ለአኑ ምን ብዕድ ልትሐብረር ወሸቀ ገብአ ምን ገብእ፣ ከአኑ ህቱ ምሉእ ዐለ እንዲኮኒ፣ ናይ ኖሱ አለቡ፣ ክመ ሸሪጥ ልትመላእ ክመ ክምሰል ሀለ። ምን አዳም እስሙ ሽኑ ወደ ገብአ ምን ገብእ። ላኪን አክል አሕድ ለእሙር ለልጻብጥ እግል ልሽቀ ብዲቡ። ሰራሐተን። አዜ ብዙሕ ለአትርኤከ፣ እተ አሽቃል ዶል ትርኤ፣ ሽውየ በስ ወጀዐከ። ብልኻስ እሙር ናይ እዳረት። ካልአይት እትሊ ሐቆመ ተንከፍናሀ፣ እትሊ እዳራት መዋዒድ ሀለ። መዋዒድ። እሊ መዋዒድ ያኸ ምን ዐደድ ወለዐል፣ ወለ በዝሐ ምን ወቅት ዲብ መዋዒድ ልከለስ። በርናምጅ እቡ ብጉስ ህሌከ ገአከ ምን እንተ እሱር እንተ፣ ደሚርየን እሱር እንተ። ዲብ ክም እዳሪ ለዘመን ናይከ እብ ወቅቱ እግላ ክድመት ተህብ ቱ ብከ። ላ ሸከ፣ ክም እዳሪ ሌጠ እንዴ ኢገብእ፣ ኖስ ለመጽአውከ ህለው፣ በርናምጅ ቶም ለመጽአው ህለው። ወለ በርናምጆም ገበይ እግል ልጽበጥ ህሌት እግሉ ምን ገብእ፣ እብ መዋዒድ ሌጠ እግል ትግብኡ ያለብካኒ። ሰበት እሊ ለዘመን አክለ ኢቃሊ ክምሰልቱ እተ እዳረት ገለ ደረስከ። ላ ሸክ። ግራውን ንምጻእ ዲባ ርኤነ ምን ገብእ፣ መሕበር ምስኩናም ሐርብ ኤረትርያ፣ ለአንፋር ለናዩ እንተ ሚዶል ዲባ መሕበር አቴከ ወምን ቱ ለዲባ አቴከ? አነ መሕበር ለዲቡ አቴኮ ሰነት፣ እተ መሕበር ለአቴኮ ሰነት 1993 አወል ተአሲሱ ዲብ ዐዲ ቀይሕ ክፍለ ሰራዊት 16 ዲብ ዐልኮ አነ። እምዳድ ናይለ ክፍለ ሰራዊት። ወምኑ ሄነ ቲቦ ለትትበሀል ዲባ ጃመዐነ ጠብዐን። አዕዳእ ላቶም ወወኪል ናይነ ሐሬነ። እትሊ ቱ ለዲቡ ዕዱ ዲበ አነ ሰጀልኮ ዲቡ፣ ክም ዕዱ ጠብዐን በቂመቱ ቱ፣ በአወሉ ቱ፣ ለተሽኪለቱ እንሸከል በአወሉ ቱ በህለት ቱ። እተ ወቀት ለህይ ምነ ወሐር ብዙሕ የምክን ከም ሰነት ገብአ፣ ዋጅባት ናይለ አዕዳእ ለወድዉ ኢወዴኮኒ። ሐር ላኪን እግል ልግባእ ቃድራ። አቅባልከ ዲቡ። ላ ሸከ። ተማም። እዘ ሙምክን ርኤነ ምን ገብእ ምነ ምህነት አወል በዲር ተጅርበት ወዴከ፣ ሐቆሃመ ዲብ እዳረት መጽአከ ወከህረበት ምህነት ነስአከ። ሐቆሃ መጽአ መስለኒ ናይ ሰልፈት፣ ለመሕበር ምስኩናም ሐርብ ኤረትርያ ርሖም እግል ልቅደሮ እንደ ትበሀለ መአሰሳት ገብእ እግሎም ዐለ። ምነ እብ ዝያድ ሰር ሚልዮን ለገብእ መአሰሰት ለገብአት እግሎም አንፋር ዐልኩም ዲበ ወቅት ለህይ። ከፎ ተ ለመአሰሰት ናይኩም ወከፎ ዲብ ደረጀት ለእግል ትብጽሖ ቀደርኩም? አይወ፣ እዚ ሕነ ጠብዓን ሰር መልዮን እንዴ ኢገብእ፣ መልዮን እት ረአስ መልዮን ቱ። እት ረአስ መልዮን ቱ። እት ረአስ መልዮን ቱ። እሊ እንገብእ ግና ሄኒ፣ ለፍክረት ከፎ መጽአት? ለመሕበር ሚ ቤሌኩም ወእንቱም ከፎ ወዴኩም? ብስፍ ዓም ወላሂ እትሓድ መዓውቂን ህቶም ቶም ለቀንጸው ብልእምር እግል ኢበል ቀድር። ለአኑ ባረከለ ፊሆም ክም አለ ሸቀ ዐለው ወክነ ነአምሩ ሸቀ ዐለው። ወዲብ እሊመ ህቶም ቶም ለሐረሰውነ ብሰራሐተን። አብርሃም ፍስሐጼን ልትበህል አዜ ዲብ እሊ ምግባይ መክተብ እትሓድ መዓውቂን ሀለ። ዲብ እሊ ናይ አቅሊም ዐንሰበ ዲበ ዐለት ወቀት ለህይ ከረን። ለእትሓድ ክመ በርናምጁ ለአምራም ህሌነ፣ አዕዳእ ምስኩናም ሐርብ ነፍሶም እግል ልቅደሮ ብዲቦም። መፍርየት እግል ልግበኦ። ናቅሳም ሕነ እንዴ ቤለው፣ እግል ለአትሐጭሮ ኢወጅቦም ምን ልብል በርናምጅ እብ ስፍ ዓም ለደውለት ለአቂመቱ ውህቶም ለሸቀዉ እቡ እንዴ ትበገሰት ለመጽኤነ አብርሃም። አነ እትለ ወቅት እሊ ክመ መቅርሐ ሽቅል ናይለ ደዋይሕ ዐልኮ። መቅርሐ ሽቅል ናይ ደዋይሕ መሉስ ዐልኮ። ዲቡ መጸኒ ወአብርሃም ልብለኒ ያኸ እሎም መዓውቂን ጅምዖ ግና ልብል። መዓውቂን፣ አይወ፣ ካላስ መስአለት አለቡ። ወቅት እንወዴ እግሉ ወተ ወቅት መጸነ ምን ጀዲድ። ወምን ድብኖም ገለ ረከብና። አነ እትለ ወቅት እሊ አብርሃም ክም መዓውቅ ልፍህመኒ ዐላኒ። ፊ ለአኺር ላኪን መዓውቅ ክምሰል አነ ጠብዓን ፋህማ ወምን ላዝም እንተ ክትከውኖም ዋጅበከ። ወለ ፍርም ሀዛ ጠብዓን በብዝሔ ቱ ሂኒ። ብዝሔ ለበዝሐው መዓውቂን እትለ ዐድ ለሰበት ሀለው ላዝም ግትግበእ ብዲበ ምነ ልብል በርናምጅ ዐለ እግል አብርሃም። ወባረከለ ፊሁ ሻቃ ወቂለ ዲብ ሳምን ክልኤ ዶል ለመጽእ ዲቡመ ወቅት ዐለ። ወዐላ ኩሉ ሓል ምን 13 ነፈር፣ 16 ነፈር ክነ ከወንኮ አነ እተ ወቅት ለህይ። ምን እሎም 16 ለሰለስ እተ ደፌዕ፣ አዘመ ዐለ በርናምጅ ናይለ እትሓድ መዓውቂን ነፈር 5000 እግል ልድፋዕ። ወምን 10 ነፈር ወለዐል እግል ልግበኦ ለልብል በርናምጅ ቱ ለአብርሃም ሀቤናቱ ጠብዓን። ወ16 ነፈር ረከብኮ አነ እተ ወቅት ለህይ። ምን እሎም 16 ለሰለስ እተ ደፌዕ ክም መጸው፣ ተርፈው። ዳፍዕ ኢንደፍዕ ኢለትሐዜናኒ ለልብል ሕርያን ወደው ወተርፈው። ጠብዓን ምኖም 13 ነፈር ከወና። ወ13 ነፈር እግል ከወነው ነፈር 5000 አፍገርና ወእግላ እትሓድ እሉ ደፍዐና። መልዮን ወገሌ ለገብእ ሄነ፣ ረአስ መልዮን ገብእ ጠብዓን። እሊ ሄነ በእትሓድ ፈግራ፣ በእትሓድ መዓውቂን ወለፍርም ገብአት። እትለ ወቀት እሊ እንገብእ እግልነ አምረት ይዐለት። እግለ ተጅሂዘት ናዩ ብሳሕ አብርሃም ምን ዐደድ ወላ ሻቃ ክምሰልሁመ ቸርኒኮ እምበል ረዘኔ ገብረሂወት ወለ ረዘኔ ክኔ ስሙ ወረአለ ካልኣዩ። እሎም ማሻአላህ ሸቀው ወለድ ደረጃ። ፊ ለአኺር ጠብዓን እሊ ፍርም አማክኑ ጻብጣ ወአንፋረ አመረ ወመስኡልየት ረፍዐነ። ግርሽ ወተዕሪፈት እንዴ ኢትደፍዖ እግል ዓምል እብለ ነሐር ክም ትሽቀዉ ወመስተቅበል እግል ትብነው እቡ ሐቂ ልጋብእ ሀለ። ዕማል እግል ኢዴቱ አው ክእነ እግል ኢዴቱ ለልብል በዐል መቅደረት ሀለ ምን ገብእ ህቱ ደሐን ሊቴ። ወበዐል መቅደረት ለአለቡ ህዬ መስኪን እባ ነሐር እንሸቄ ዐዱ እግል ልብኔ ምን ልብል ህግየ ተሃጌነ። ዐላ ኩል ሓል ለይትበደ ምንዬተ። ባረከለ ፊሁ። እሎም 13 እዘመ ገብአና በርናምጅ ይወዴና። ላዝም እሊ እግል ንጠብቆ ብዲብነ ለአምር እሊ። 13 ዲብ ሕነ መጽእ። ዐላ ኩል ሓል ባቡር አዜ ለሔሳ እስምሽኖት ለዐላ። ከህረበት። ከህረበት ቱ። ባቡርነ ንህርስ። ወንሸጌ። ለ13 ኩለ ዲቡ ትትሜ ጠብዓን። ወብሊነ እንዳ እንሻቃዕነ ንዛም ወዴና፣ ይኸው ክልኤ ንከፈል እምቤ፣ ስስ ነፈር፣ ስስ ነፈር ገብአነ። ወብሊ ንሸቂ ዐልነ። ዐላ ኩል ሓል። እዘ ለእዳረቱ ከፎ ተ? ለእዳረት ሽቅል ባኒ አው ሄኒ እንደ መአሰሰት ክነ እንደ ወዴካ፣ እግለ ሙጅተማዕ ብሑስ እግል ቲደ ብካ፣ ምን ለአትሐዝዮም፣ ወላ ፍግረ ለናይኩም መስል ሀለ ዲበ ዐዳጋ፣ ውሊታት ሀላ፣ ወማልየት ለጸበጥ ሀላ፣ ንዛም ናይኩም ከፍ ዐለ? ንዛም ናይና ዐላ መርሑም መሕሙድ ህብቴስ። መናጀር ዐላ ወመስኡል ናይለ እስምሽነ ዐላ፣ ወአነ ሄኒ ካትብ ዐልኩ። ወመሐመድ ወድ እብራሂም ሽቡል። እሊ ሄኒ ማልየትና ዐላ ወሀላ። መሕሙድ አላህ የርሐሙ ትወፋ። ወአናመ ሄ እግል አዜ እትለ ወቅት እሊ ምስሎም ይህሌኮኒ፣ ወመሐመድ ዲባ ማልየት ሀላ ምን አወሉ በህለት ቱ። ወአዜመ ዲበ ሸቀ ሀላ። ዐላ ኩሉ ሓል ተ ወቅት ለህይ ነታኢጅ አምጸት። እሊ ድጎማ ለልትሀየብ ደጊግ ዐላ። ወእብ ዋጅብ እንገይስ ዐልነ። ክምሰልሁመ እትሓድ እግል ልደፋዕ ወጅቡ ዴን። እት ሕክሙ ሌጠ እግል ልግበእ አለቡን ለልብል እስምሽነ ወዴነ። ለልብል ሐብሬ ሀቤነ። ወሕናመ ህዬ እተ ወቅት ለህይ መረ ለእሙር ዳየቀት ዲብነ። ነፈር 300 ገብእ ኒዴ ለልብል ሕሳብ ወዴነ ጠብዓን ወእሊ ወዴነ በኦሉ። ወቂለ ምኑ ዘይድ አም ነቅስ አዜ እግል እዘከሮ ኢቀድርኒ። ፊ ለአኺር ከፌ ሀላ። ጠብዓን ባኒ ሸቀ ልውዕል ወሐበት አለቡ። ካልእ ሽቁል ዲጌስ። 13 እዘመ ገብአው ለበርናምጅ ናይነ ሕጹራም ናይለ መአሰሰት ገብአው። በስ ሐጹር ናየ ገብአው። እብ ረአዩ ለረአ ልግባእ፣ ለወደ ዲበ ልግባእ፣ ተባዕ ዐለ ልግባእ ያገር። በገ እሊ ልክፈ ኢቃድረ ምን ልግባእ። 600 ልግባእ። በገ 600 ልግባእ ነበር። እዚ ሕና እግላ እትሓድ እግላ መክተብ ናይ አቅሊም ይአፍሀምናሁም 600 ወዴነ። ወእቡ መዋሲሉ ፊ ለአኺር ሚ ቱ ልብሉነ 600 ወዴነ። 600 እግል ልግባእ ዐለት እግሉነ። ወለ ንበህል ወአንሰር ዲበ አንሰር እንጃምዕ ዲ አስመረ ፈቱ። ወጠብዓን ብዙሕ ትበሃላ ድያ። ያ ጀማ ለ600 ለልዳፈዕ እግል ሀለ ዕዱእ ቱ። ለዕዱእ ይሀለ ምን ገብእ ብሳ ለመአሰሰት ኖሱ ይህሌት። ለእግሉ ገብአት ዕዱእ ቱ። ሊሪም ለቅረብ ህዴ ዲ። ወተ የለቡኒ ቱ ኖሱ። ወተ የለቡኒ። ለዐቀብ አለ። አሱበሕ ልፋረር እታ ወመሳ ዓይር። አይዋ። አዜ ለ600፣ 600 እቲ ለወቅት ልብል በዓል ትብሉ ለልብል። ለሰነት ከም ተዘልብሉ አለ? እለ ሐዋለ 2005 ክን ገብእ። 2004፣ 2005 ገብእ። ወክነት ባህልና ዐላ ኩሉ ሓል 600 ህታታ ወዴናሃ እዜመ ተቅይር እልቡ። ለአኑ ቀየርነ ምን ገብእ ልዕዱ ይሄ ምልብላ። እንደ ኮይስ ኖስ ንጣለቃ ግለ መአሰሰት ምልግበእ ቱ። ለአኑ ይባልዓከም ገይ ሸቄኒ። ወይ ወኖስ ይባልዓከም ገይ ይህሌካ፣ ወይ ይህሌከም ገለ መአሰሰት ምግድ ትግባእ ቱ። እብል አሳስ እሊ ዐላ ኩሉ ሓል ሰብተት ሄታ። ወምኑመ ህይ አልሐምዱሊላህ፣ አዜ ቤላውነ ሐቆ 600 ወዱ ገለድ እቶም። እሰነት ለደፍዑ። እሰነት ምን ደን? አይወ፣ ምን እሊ ሚልዮን እግል ትድፍዑ ለወጅበኩም ገለድ እተው ልብል ስሙ ሽኖ አለ። ወዐላ ኩሉ ሓል አነ ለዶል በንዬት ዐልኮ። ወሄኔ ጀማዐት ካፍየት ስሙ ሽኖ ሃይባም ነዐለው። እግል ኢብዩ ለቀድር ወለ 150,000 ሰነውየን። እሉ ቃየምነ። ወአልሐምዱሊላህ ረቢ ሰዴና። ወሄኒ ክማ ትፋህመት እት ወክድ ዴነ ፈዴነ። እት ከም ሰነት ፈዴኩም ለዴን? እተ ወቅት ሽውየ ዐለ ሽቅል ወፍለ አኺርመ ሄኒ እት ምግብ ሰኒ ጌሳ ግና። አና እዚ ብተእኪድ ክደ እንዴ እቤ ለሐደድኩ አለብዬኒ፣ ላኪን ዲብ ስጅል ለሀላ። ዐላ ኩሉ ሓል ሰኒ ጊስነ። ግለ ዐለ ዲብነ ጾር ሚልዮን እተ ወቅት ለይ እግል ትድፍዑ መረ ክቡድ ቱ። ሰኒ ጊስነ። ወምን ዴን ህይ በራአትነ ነስአነ ጠብዓን። ቀደም ቂለ 2012 ክንባረአነ። ተማም። እዘ ለመአሰሰት ገብአት እግልኩም፣ ምነ መአሰሰት መድረስ ከዘ ሙምክን ብዕድ ለፍርም ሀለ ኖሱ፣ ሐጺን ናይ ሀለ፣ ብዕዳት ሓጃት ሀለ፣ ወእንተ ናይ ከህረበት ገለ ዐለ እግልከ። ምኑ እንተ ክም አሕመድ ተጅርበት ምን ለበስከ ግን ይበል ንቀድር? አይ፣ ምን ፍርም ረከብኮ። ምን ፍርም ብዙሕ ወሳኢደት ረከብኮ። አወለን አነ ዲብ ሰነት 90 ቱ ልእስትብዲ አነ። ዲብ መደት ሰውረት። ዲብ ዐዲ ቀይሕ ዲብ አነ ከም ሻር ለገብእ ሸቄናሁ። እሊ ተጃርብ ዐለ እግልዬ። ላኪን ተጃርብ ለካ ናይ ከቢባነት ሌጠ ቱ። ኢኮኒ ናይ ካልእ ተሰርፋት ይዐለ እግልዬ። ዐላ ኩሉ ሓል ዲብ እሊ ለከርሀበት ሰበት ዐለት እግልዬ ብዝያደት አነ ገብአኮ ዲቡ እትሐረክ። አዜ እሊ ሄነ ነፍዔኒ እታመ ፍርም ገለ እግል ኢደ ቀደርኮ ወፈሀም ሰበብ ናዩ። አዜ እብ በርነር፣ ወክም ክሰልሁመ ገለ አስማይ ናዩ፣ ገለ ሄኒ እግል ትእስር እቱ ክም ቀድር፣ መቅያስ ናይለ ከርሀበት እቡመ ሄኒ፣ ከርሀበት ማጸት ህሌት ወማጸት ይህሌት፣ ሐዲድ እተ ሐንለ እስሙ ሽንሆን ሀለ ለሕባል፣ ሕድ ዕሩይ ሀለ፣ ብቱክ ሀለ ምን ምግብ ለልብል ቮልት ሜተር፣ ባል እሊ መቅያስ እሊ እቡ እግል እሽቀ ቀደርኮ፣ እግል ፍህሞ ቀደርኮ ጠብዓን፣ ወብዙሕ ተጃርብ ረከብኮ ምኑ። ለባኒመ ሄኒ ምዕድር አካላ፣ አልሐሪቅ ቱ፣ ዐደም ለወሶት፣ ዐደም ዐጀኖት ቱ፣ ዐደም ሀወእ አተ ዲቡ፣ እት ወቅቱ ይሄኒ፣ ለከረበት እተ ወቅቱ ኢዘብጠቱ፣ አም ተአከረ ከአታ ክኒታት ለልብል መፍሀም፣ ፍሁም ረከብኮ ምኑ። ወዐደድ እለ አትቃባት ፍርም እንደ እቴኩመ ገለ ቃይር ቀደርኮ እንዲኮ ገለ ገለ እግል አሳነ ቀደርኮ ዲብ እሊ ፍርም በህለት። ወእሊ ሄኒ እግል ዐቢ መክሰብ ዲብ እንቱ ረከብኩ። ተማም። አዜመ ለአካል እለ ክፈልነ ምስሉን ለትጸበጠ ሰበት ቱ፣ እግል ዲቡ ሰከ ንትዐዴ፣ ለመሰሰትኩም አዜ ርሕኩም ቀደርኩም፣ ወሐቆ ዲብ ናይከ ተዐዴት ምነ ናይለ ሕኩመት እዳረት ኢወዴከ ምን ገብእ ወንዛም ኢወዴከ እግለ ምን ገብእ፣ ላመ ፍገሪት ሙምክን ናየት እንደ ትቤመ ብለ ናዜ ወብዕድ እቲ ትትዐዴ። ስታት ናይኩም መዓል ሐቆ ወላ ምነ አወለይት ተካልየት እግል ትትዐዴ ወክምሰልሁመ ዲመ ሓለት ህሌት እግል ኒበል እንቀድር ለአወለይት። ሐቆላ ዴን ፈዳ። አይዋ። ምን ስታት አፍገርኩም። አይዋ። ስታት አፍጋርና አውለውየት ለሀይባ መዓልና ክማ እላ ደገምኮ ዴን ከፈዲት ለዐለ። ወጠብዓን ለዴን ምን ልልብላርና ሀይምጅቦም እትሓድ መዓውቂን በርናምጆም እንተ ድዩን ህሌከ ምን ገብእ እግለ ሑከ እግል ልግበእ ለማል እንተ አፍሬ ከፍዴ። አይዋ፣ እት ወቅት። እተ ወቅትከ። ለሑካመ ህለ ግራከ ሀላ እንተ ሸቃ እግል ለርከብ። ሕሁ ለግራው ሀለ። ወእግል ሕሁ እግል ሓልፍ ከመ ድወሪት ዲ እንተ ሂብትና ዐለት። ወጠብዓን ሐቆ ህተ ግራነ ወዴነ ከምን እለ መርሐለት እለ ሐቆ ሐላፍና ዲብ ብናእ ለልብል ሕሳብ ዲቡ እስሙ ሽኑ ወዴነ። አነ ለሖሽ አደ ብናእ ነው እምበል ሄኒ ክልኤ ብናቱ ሐቴ ብናእ ናይላ ብዩት ምስል ሖሹ ወክምሰልሁመ ሄኒ ኖስ ላመ ምጅተማዕ እግል ልበነ ምነ ዲቡ። እግል ልርከብ ምነ ዲቡ፣ እግል ልብላዕ ምነ ዲቡ። 60 ጅንሕ ለትወድዩ አለቡኒ። ሰበት እሊ እብ በርናምጅ እት መስአለት እት ወቀት ዓያድ፣ እት ወቀት ዴገት ለትመስል እግል በርናምጅ ልትሀየብ እግል አዕዳእ። ፋርነ እግል አዕዳእ ማለት። ወክምሰልሁመ የብና። እሊ እሉ እንዳ ጸባጥና በገስና ወአልሐምዱሊላህ እስከ እዚ ክምሰልሁም ዋስል ህሌና። ወዲብለ ወቀት እለ አዕዳእ ተማም ኒንቶም ብስፍ ዓም። ተማም ህሌና ዐላ ኩሉ ሓል። እዘ ዲበ ናይከ ክም ሐመድ መጽናከ ምን ገብእ ክም ፈርድ፣ ምን እሊ ተጅርበት እንደ ነስአካ ፍርም ናይ ኖስከ እግል ቲዴ ቀደርካ ወለፍርም ናይ ኖስከ ሄኒ ዝያድ መልዮን እንደ ዳፍዐቱ ቱ ለዲብ ሽቅል እግል ልውዓል። ሚ ሕፍዝ ወዴካ ወላ ለአትፋግረከ ወብዕድ ሓጃት እግል ቲዴ ሙምክን ዲብ አቅሊም ጋሽ ባርካ ወድሌካ ምስል እሊ እንዳ ጸበጥከው። ዐላ ኩሉ ሓል ሕፍዝ ወዴኮ። አዜ አወለን ምስል ናየ እንዴ ይገብእ ካስ መለሀይ ብዬ ለምስሉ ዋደሌኮ። ለመለሀይ ጠብዓን ዐላ ኩሉ ሓል ሽቁል ለህሌካ ሓጀት አኸርባ ወስቤራት ሐዜ ወሊ። እሊ ነፈር ሕስን ልሐዝ ሳክን አስመራ ቱ። እሊ ሆዝ ለልቡሉ ናይ ጠብዓን ምነ ፖምፕ ለናይላ በርነር እተ እብረት አው ንዙል ልቡለ ዲበ ለሓልፍ። እሉ ሰበርነ። ወእሊ ልትረከብ ይዐለ ተወቀሌል። በጋ መጸኮ አነ ወክነ ንሐዜ ሌነ ወክነ ክምሰል እቤሉ እግል ልምጸእ ትቤልኒ። አዜ እግል ልአክቱ እግል ልምጸእ ትቤልኒ። ጠብዓን ምን ከደን ለመጽእ። እትሊ እንጸበሩ ንስአሉ፣ እንጸበሩ ንስአሉ ማ ይቃርብ ሰነቴን ወዴ። ሐቆ ሰነቴን ወዴነ ንመጹ መጻ ልብለኒ። ጠብዓን እቲ ስልቶ መጻ መጻ ልብለኒ። ንመጹ ወከም ሐባ ትሐዜ ሌከ ልብለኒ። ሐቲ ትሐዜ ሌከ አይወ። ክልኤ ሰነት ጸበርከው ልብለኒ። ሐቲ ትሐዜ እዚ? ሐቲ ሐዜ አይወ። ከፎት እሊ ቤሉ፣ ወላሂ ቤሉ ናይ ማሕበር ቱ ቤሉ። ሐቲ ቤላው እምበ ምንገ መሕበር ሐቲ። ክልኤ እምበ ምንገ ክልኤ። ዝያደት አልቦ ነቅሰ። ካልእ ቤሌኒ ያኸ ተፋዋቲር ቤሌኒ አፍተል እምበል ፋቱረት መነሲ ቤሌኒ። ያዞል ቤሉ እበ ለጋ ልግባእ ስዕር። አስ ፋቱረት ወደየ። ክብል ሕድ ዙጃም ሕነ። ወሐርመ ቤሉ ያው ሐተ ምን በሐተ ተባው ክለ ምን ክለ ተባስ ዘ ብዕዲ ተበኒ ነው። ሳርሐን በስ። ወዲያ ከገር አላመ ቀይላ ልትረከብ ቤለ ደሐን ሐር እንዲ ከምስል። ከዲም ሸቀ እንተ ቤልኒ ማሕበርቱ ናይ ማሕበር ጣይዋ ባከ ወይ ቤልኒ እንተ ናይ ማሕበር አለ ይሳይደ ወል ቤልኒ። አና ላኪን ማሕበር ዲቡ በዳመት ክንስ ብሽኑ ገቢ ፍኽር ብዕድ ዐላይ ምን ገብእ ከቤልኒ። ዋላ ድሓንቲ እንዱ ይቤሉ ዓፍሽ ግስኮም ልሆዝ ሆዝ ረከብና ወሸቃ ጠብዓን ወጀማዓት ሃጀኮም ዮሃ ልሆዝ ኩይ ሐተ ገብእ አላ ውሊ ቤሎም ጠብዓን ናዩ ግልህቦም ተይ ቀደርኮ ወግል እዚድ መ ቀደርና ጠብዓን ወፍል አኺር በልና አነ ፍኽረት ብየ መለሃ ፍርም ሀለ ከም እንቱ እንቱ 13 ከቤሌኒ 13 ነፈር ሐተ መአሰሰት ወጀማዓትና ከማን ጠብዓን ብሰል ብሎ ናሎ ማዕውቂን 13 ነፈር ጾርቱ ትራሴ። ጾርቱ። አዚ እንተ ምን ገብእካ ክእኒ ፍርም ሀላ ደዓም ምን የት ናይ ማል ወእንታ እብ ኢዳረቱ እብ ሽቅሉ። አነ ዶል ለክነ ልብለኒ መልዮን 1.5 መልዮን ገብእ፣ 1.5። 1.5። መልዮን ወሰር። መልዮን ወንስ ገብእ። ዋላ ደሓንቶ ሰለት አለበ ደሓንቶ ሐስብ እተቤሎ ፈገርኮም ለአኑ ይትወቃዕ ኮን ብሰራሕት። ደርበት ሓሪት ማ እብ ገለ ገለ መጹ፣ አሃ ልብለኒ። አሚቱ። ክን፣ ክን፣ ክን ቤልካ አልኮ ልብለኒ። አሃ፣ ካላስ ደሓንቱ ኢንሻአላህ ሐስብ። ሳልስ ለመደት ለእገሴኒ ስማዕ ልብለኒ። አነ ቤሊኒ ብሰራሐተን እሸግር ለኮ ቤሊ። እሊ ፍሩም አሕመድ እግልከ ገብእ ልብል ሕሳብ ቤሊ። የምክን ቤለ ከመሰለ እዚ 100,000 አተ ሸህርየን፣ ሸህርየን እንደ ሸቄካ ወንተ። አነ እግልከ ለወዴ አወል ቤሊኒ መሳዓደት ቤት፣ መንዱቢ ቤት። አው መ ደሚርየን አረተሕ ቤሊ። ካልአይት እሊ ማል ቤሊኒ ያኸ ሽጌቡ እግልከ ገብኡ እግል። ቂለ 100,000 አቴከ ዲብ ሻህር፣ ዲብ ሻህር። 50,000 እግልየት ሀየበ ቤሊ። ወ50,000 እግልካ። አነ ቤሊኒ ተቅይር ወደ ልብር አይ ብከ ጋእ ከም ወክ በሰ ከለ ከም ገስ ከትሐነት። ይጋት መንገ እግልካ ትሐይስ ቤሊ። ያ ዞል ቤሊ አነ። ኩሉ ኩሉ እደሚርየ ክሬት ያለት ቤሊ። ብሰራሐተን። አዘ እንታ ቤሊኒ እግልየ ወእግልከ ለአትራከበ ሙንት ቤሊ። ወላ ረቢቱ ቤሊ። አዘ ከማን ቤሊኒ። እግልና አማንካ ሽቁልካ ሽቀ ይበከስ። ወዓላ ኩሉ ሓል ሸቀ ጀማዓቺ ባረከላ ፊም ሸዋሃ። ሸርየት ውሊታት በወል ተጃጃ ከዓነ በዲርማ። ለአኑ ዲየን ሐቆ ትፋዳ አነ ሸርየት ዋጅብ ትግባይ። ላላ አሕመድ ጹራና ወሕናመ ወደቅካ ውልሉና ህለው። ወጠብዓን ፊል አኺር ባረከላ ፊሆም ቤሉና ያኸ። ክልና ሕድ ምን ጸበጥ ለልብል ሕሳብ ሐስበው። እንታ ሺገ መሰለ ተለቡ። ወህየ መታብዓት ህሌት እዚመ። ወግስኮ ጠብዓን ሕፍዝ ውደ ቤለኒ፣ ሕፍዝ ወዴኮ፣ ዲበ ሕፍዝ እለ ወዴኮ፣ እዚ አነ ሽውየ ኸጠእ ገለ ሳተፈ። ጠብዓን ለዓድ ገርገፍተ እለ አሕፈዝኮ፣ ብዙሕ ዓዶታት ሐፍዝ ዐልኮ። ፊል አኺር ላኪን ምዴርየት ገሉጅ ገርገፍ ትበሃል ዓድ ህሌ፣ እለ አሕፈዝኮ ሐዋለ 30,000 ገብእ ለሸዐብ ተወቀት ለዐላ። ሐር ክን ለዐቀብል ወሰብ ንዋይ ትራዕዮ ክን ምሰለ ብዙሕ። ተሐፍዝከ ሽውየ አለ ዴከ። ተሐፍዝከ ሽውየ ገባ። አዚ ዲብ እለ አነ ሚ ሐፈዝኮ ጅወ እንደ አቴኮ፣ እተ ገሃዊ። ባነት ከም ነክሾ። ባነት ከም ነክሾ ሌጠ እንደ ይገብእ፣ ሚቱ ነው፣ ሀል ባኖስ ባልዑ፣ ሚ ይበልዑ። ምን ትናፍዕ ይሐፈዝኮ አለ። ጠብዓን እቶም ለበዝሐት እየ ገህወትከ መጎጎ ልትረከብ። እተ እየ ገህወት መጎጎ ጸናሕከ። አዘ ቃጫጪ ትወዱ። አነ ልባል ማሻአላ ሸዐብ ከነ ሓድረት ወለ ምን ለዐል ክሉ ተንደ እቤት ከሬኩ ፍሩም ጠብዓን። ወብሳሕ ተማም ዐለት። ላኪን ጠለብ እተ ገሀው አለቡኒ። አዘ ምስል እሊመ ከደን እብ ጉብአቱ ወታመት መቅደረት ናይለ ፍሩም ሰበት መ ይህሌት፣ ገለ ገለ ዐዋይቅ ሳድፍ። እትሊ ምን ቅሩብ ምጸኒ ፍላን እለ አስነየ ለትብሉ ምነ ሰበብ መቅደረት ይሄኒ ኢልትረከቦኒ። ቅርድ ምድር ቱ። ቅርድ ምድርመ እንደ ይገብእ ሽውየ ጅፍር ብልትን ይበሉ። ለአኑ ቅርዱ ርቦ እምሩ። አስመራ ገስና ምንገ ቅርድ ምድር እምብለ። አይወ፣ ቅርድ ምድርና። አይወ፣ ቅርድ ምድርና ግልባ አዲስ አበባ ተቃራብ ለዓል። እሊመ ዐዋይቅ ሳድፍ ገባ። አዚ ሽውየ ዲበ ሕፍዝ ክነጋት ወለ አትየ ዲቡ፣ እዘ ፍለ አኺር ሽውየ ደረር ወደ ዲበ ጌሳ። ወአልሐምዱሊላህ ካሽም ብለሌና። ተማም። እዘ ዲበ እግል ምን ገብእ ለሐይሰት ሜቱ ለተጅርበት፣ ክምሰል ለመስል ማል ዲቡ እግል ትሽቄ ወመስኡልየት እንደ ረፍዐካ ወፍገሪት እንደ አሀብከ ምኑ ምን ርሕከ እግል ተቅደር። ለሕፍዝ እንደ ትወዴ ለዐዶታት ከፎ ትትነፈዕ ዐልከ። ሙምክን ርኢነ ምን ገብእ ሕፍዝ ብገበይ ዕልምየት ህሌት። እንተ ላኪን ሙምክን ናይከ ገሌሁ ዲብ ዕልምየት እሊ ተቀድር ወእሊ ተመለ ይቀድር ቀድር። አይወ፣ አዘ ከፎ ቱ፣ ያኒ፣ ለዐድ ከፎ እሊ ትወዴ ዐልከ። በስ አና ክመ ለተንከፍከ ሓብር ዐልኩ። እና ፈሀምዬ፣ ለአኑ ክላል ተጃርብ ቱ። ሐቴ ብዝሐ ሸዐብ። ብዝሐ ሸዐብ፣ ሐቆሃ ብዝሐ ናይ ገሃዊ፣ ብዝሐ ናይ ዕማል እለ ዐለ። አዚ ኩሉ እሊ ዲብ ምን ልትመዋን ገብአ፣ ክመ ለቤለካ፣ መጎጎ፣ እይ ገህዋት ሐቆ ጸንሐ፣ ቅጫ ለመቱ ጠብዓን። ለመድ ናይ ቅጫ ጸንሐ እግሉ ለመጅተማዕ። ክብለ አነ ሽውየ እለ ቲት። ሕፍዝ ዲብ ማል ዲብ ዐውሎ ናይ ልትአዘቡ፣ እክል እሊ ወለአጥራፍ የን፣ ሙምክን ገሉጅ ርኤነ ምን ገብእ መጥወራተ። አይወ። እግል ኖሰ ዲቦ ክልኤ ልትዘቤ ወላ ሙጅተማዕ ለህለዩ ወላ እሊ ለሕፍዝከ ዲቦ አይወ፣ ዘ ገሉጅ መጥወራተ ጠብዓን፣ ወከማን የኔ አፍራም ሀለ ዲባ። ሰለስ ፍርም በዲባ። አዜ እብ መቅያስ ዶል ትርእዩ ገርገፍ ኦሮ ፍርም በዲባ፣ ገሉጅ ሄኒ ሰለስ በዲባ። ወገርገፍ ምንዲ ትርእየ ቀይላ፣ እሰር ገጽ ለአጻግዐ ቀድር ናይ ገሉጅ። ክብሊ ሙፊደት ተ ለልብል እስም ሽናዕ ለግልየ። ከገሉጅ ሰለስ በዲባ ጠብዓን፣ ወህተ ኦሮ በና ሀለ ዲያ፣ ላኪን ክመ ለቤላካ ለእሙር ጸንሐት። ተማም። አዜ ርኤነ ምን ገብእ ውሑደት ትግበእ ወብዝሕት እተይ ሀለ እግሉ። ላ ሸክ። እሊ ሙምክን እንተ ለሐጭረ ወቅት እግላ ዲያናቱ ወለለሀለ እግል ትፍደ ምኑ ተሐዘ ትገብእ። ላኪን ሽቅል ምስዳር እግል እንደ ነስአከ ርሕከ እግል ትቅደር፣ እብ ቅድረትከ ሚ ተቅይር ለአምጽእ ዲብከ ቃድር እግል ኒበለው እተ ናይለ እቅትሳድ ወናይለ ፍክር። ላ ሸክ፣ እቅትሳድ ተቅይር ላ ሸክ ወዴ። ወለትፈናተ አሳሊብ ሄኒ እግል አቴ በርናምጅ ብዬ። ወለ በርናምጅ እንሻላ ክምሰል ተመ ንትሃጀክ እቡ ካብ ሐይስ ለአኑ እለ እግል ኢዴቱ መዳመ ትብል ትዋዘዐ ክምሰል ገብአት ምን ትትረካብ አፍደል። እንሻላ በርናምጅ ብዬ ለበርናምጅ ልሉ ብዬ ሄኒ ብስፍ ዓም ተቀድም አውመ ሄኒ ልእተይ ለሀላ ከፎ ገጽ ቀደም ገይስ ወነፍሸ ረፍዕ ወሊማ ማለሀየ ወላ ማለሀይቡ ካልአ ቀኔዕ ወምስል እንዋስል እንገብእ ተርካብ ዶል ለህለ ክኔት ለበርናምጅ ለሀለ። ተማም። እዘ ለሀደፍ ለናይና ኦሮት ምነ መሕበርለ ምስኩናም ለፈግር ነፈር መሰል ሰኔት እግል ልግበእ ወለምጅተማዕ እቱ እግል ለአፍሬ ወገበይ እግል ልትነፈዕ ለቱ ለምጅተማዕ ለሀደፍ ለናይና። እዘ ክለ ሸባብ ርኤነ ምን ገብእ አሽቃል ኖስከ እግል ትምጽእ ሀለ እግልከ እንተ ኖስ ለሽቅል እግል ልምጸእከ ሀለ እግሉ። ክምሰለ አፍካር ሀለ ሙምክን ርኤነ ምን ከዘ እንተ ምን ባሕ እንደ ትበገስከ ብዘሕ ሓጃት አመርከ ወዲብ ሽቅል ትፍሩር ህሌከ። ሽቁል ክል ዶል አወል ነጃደት ናይ ኖስከ ለትሐዝዩ። ከረአየ አነ ሐር ሽቁል ሑቱ አው እተዩ ክኒት ኢግል ቲበል ሄ ዋጅብ ኢኮኒ። ለአኑ ትበገስ፣ እዘ አነ ንበገስ እምበል ሐበት ለትበገስኮ ክመ ለበና ለከርሀበት ዲባ። እምበል ሐበት ትበገስኮ፣ እምበል ቀይለ በሰ ድራር ወጸቤሕ እሊ ቱ ለዐለ ግናን። ላኪን እግል መስተቅበል ለስእድየ ለትበህለ ሄኒ ትበገስኮ ዲያ ወአልሐምዱሊላህ ደረጀት በጽሐኮ። እትለ ወቀት ልዮም ለሀላ ሊመ ጂል ነቃስ ለልቡሉ፣ ነቃስ ዐቅል ቱ በስ፣ ብሰራሐተን። እት ዐወት አነ አወል እግል ሊበል ህሌት እግሉ፣ ምሉእ እግል ልግበእ ዲብ ናይ ነፍሱ። ሐቆሃ እግል ልሽቄ ብዲቡ። እንሸቄ ሄኒ ክል ዶል እለ ሐልፋካ ተቂም እንወዴ ዲበ ምን ገይስ። እዘ መሰለን እንበዴመ ገይስ። እሊመ ተቂም ሀዲ ዲበ ሀለ ምን ገብእ ተቅይር እግል ሊደ ቀድር። ከመ እግል ሊደ ወጅቡ ነቃስ ልባል ይሀላ ወድ አዳም። አውመ ሄኒ መሰለን ዘ ዲብ መዕውቂን እግል ሂደግ ብልኻስ ናቅስ ወድ አዳም ይሀላ። ናቅስ ለልቡሉ አብ ሽቁል ቱ። አብ ነቃስ ቱ። ለበዝሐ ዲብ ህጅክ፣ እት ቁማር፣ እት ስካብ፣ እተ ኢነፍዕ፣ እት ለሓለፈዩ ምን ገለ ነቃስ እሊቱ እንዲኮ ለነቃስ ቡጋይስ ኢኮ ወድሙዕ ኢኮን። ብሰራሐተን እለ ተ ነቃስ ከለቅ ዲበ ሙጅተማዕና አነ ክመ ኖሼ ለርእየ ወምነ ተጃርብ ናይ እንሻላ ዐደድ ሒለቱ በዓል ኩርሲ ዛቱ እት ኩርሲ ዲብ እንተ ልትሐረክ ጋባ ምን ገብእ ኩሉ እግል ለስተፊድ ቀድር፣ እግል ልርከብ ቀድር፣ እግል ልትዓወት። ላኪን ናግስ አነ እንዴ ቤለ ክባሁ አትሐጨረ ምንጌ ምሉእ ዲብ እንቲ ሸቅዩ። ናግስ ለሸቅዩ። ምሉእ ተማም ዲብ እንቲ ገበይ ጻብጥ ይሸቅዩ ነፈር። ኢንሻአላህ ዲበ መጽእ ለህለ በርናምጅ፣ ኩሉ እንደ ተዐዴካ፣ መሰል ሰኔት እንደ ገብአካ ዲብ በርናምጅ ነዕዘመካ ሰያትና ተ። ሽኩረን አሕመድ። ሽኩረን ሐምደካ። ባረከላህ። ሓይሳም ወሓይሳት ኤፌት ተለፍዝዮን ኤረትርያ፣ ለእግል ዮም ዱሉይ ለዐለ በርናምጅክም በርናምጅ ቴራብ እትለ እንደ አትማምና እግል ንሳረሕ ምንክምቱ። ተመጽእ ለህለ አውካድ ብዕድ ጋሻ ወብዕድ አርእስ እስክ ንትዋጃህ፣ ደሐን ወሰላመት እተምነ እግልኩም።